ລິງນ້ອຍ. ດັ່ງນັ້ນ ເຈົ້າຕ້ອງເຄື່ອນໄຫວ ບອກຕໍ່ໆກັນໄປ, ອົດເອົາ ຢ່າໃຈຮ້າຍເດີ້ລູກຫຼານເດີ້. ໃຊ້ຄວາມຄິດ, ໃຊ້ການເມືອງ, ໃຊ້ສະຕິປັນຍາເດີ້ລູກຫຼານເດີ້, ບອກຕໍ່ກັນໄປ, ປ່ຽນນິໄສເດີ້. ຢ່າຊິເອົາແຕ່ໂຕເອງ, ຢ່າຊິກ້າວຮ້າວເດີ້ລູກຫຼານເດີ້. ລຸງຊິພະຍາຍາມຊ່ອຍພວກເຈົ້າດອກເດີ້. ດຽວນີ້ເຫດຜົນກຳລັງມັນຈະມາແລ້ວ. ເຫດຜົນມັນກຳລັງຊິມາແລ້ວ. ຈັກໜ້ອຍມັນຊິຮອດຄິວເອເຊຍດອກ, ໃກ້ຊິຮອດແລ້ວ. ບໍ່ນານ ຄິວຕາເວັນອອກກາງກໍຄ່ອຍໆເບົາລົງ, ຄິວຢູເຄຣນກໍຄ່ອຍໆເບົາລົງ. ຕໍ່ໄປມັນຊິຮອດຄິວເອເຊຍ, ແຕ່ບໍ່ແມ່ນສົງຄາມໂລກຄັ້ງທີສາມເທື່ອເນາະ. ເຮົາຢາກໃຫ້ມັນເກີດສົງຄາມໂລກຄັ້ງທີສາມ ລ້າງໄປຊະ. ໃຜຊິຕາຍກໍຕາຍ, ໃຜຊິຍັງກໍຍັງຊະ, ມັນກໍຍັງບໍ່ທັນຮອດເນາະ. ອີຕາລີສົ່ງລົດຫຸ້ມເກາະນັ້ນແຫຼະ, ລົດຫຸ້ມເກາະຄ້າຍໆ ແບຣດລີນີ້ແຫຼະ 200 ຄັນໃຫ້ຢູເຄຣນບາດດຽວ, ພ້ອມດ້ວຍອາວຸດມະຫາສານ. ອີຣານນັ້ນໄປບໍ່ລອດແລ້ວ, ໄປບໍ່ລອດ, ບໍ່ຕ້ອງເວົ້າແລ້ວ, ອີຣານນັ້ນໄປບໍ່ລອດ. ສົ່ງອາວຸດໄປໃຫ້ຣັດເຊຍ, ໄປລົບກັບຣັດເຊຍ. ໃນຕອນນີ້ສົ່ງທະຫານອີຣານໄປກໍຕາຍ, ເຂົາຈັບໄດ້ເບິດແລ້ວ. ຄົນອີຣານໄປຕາຍຢູ່ຫັ້ນນະ, ບໍ່ເຄີຍລົບ, ອີຣານບໍ່ເຄີຍລົບໃດ. ໄປລົບກັບຢູເຄຣນນີ້ ຮ້ອງວາກໆເລີຍ, ອີຣານຂໍກັບປະເທດ. ມີບາງຄົນຂໍກັບປະເທດໄປລົບແລ້ວ. ມີປະເທດອີ່ສັງ? ສະໂລວັກບໍ? ເຊັກບໍ? ເຊັກໄປລົບ. ຜູ້ເພິ່ນບໍ່ມັກລັດຖະບານ ເພິ່ນໄປລົບຊ່ອຍກັບນັ້ນ. ດຽວນີ້ຂໍໃຫ້ລັດຖະບານຊ່ວຍກັບປະເທດ. ເຂົາຍັງບໍ່ຕື່ນ, ແຕ່ວ່າຄົນມັນຕື່ນ ເຮົາຕ້ອງເຂົ້າຫາ. ຢ່າປ່ອຍເວລາມັນຖິ້ມໄປເລັກນ້ອຍ. ເຈົ້າເປັນຄົນຢູ່ໃນເນາະ. ຮູ້ຈັກກັນດີ. ພໍ່ແມ່ກໍຢູ່ໃນວົງການນັ້ນແຫຼະ. ຄົນລາວທຸກຄົນກໍຢູ່ໃນວົງການນັ້ນນະ. ບອກກັນໄປ, ລູກປະຕິວັດຕ້ອງເຮັດວຽກ. ລົ້ມເຫຼວແລ້ວ, ຜິດພາດໄປແລ້ວ, ເຮົາຕ້ອງໄວແກ້ມືຫຼານ. ຕ້ອງແກ້ມື. ຕ້ອງບອກກັນ, ລາວເວົ້າກັນມັນໄດ້ຢູ່ດອກ, ແຕ່ຕ້ອງພະຍາຍາມຈັກໜ່ອຍ. ເຮົາຊິໄປໂທດໂລດບໍ່ໄດ້, ບໍ່ທັນໄດ້ເຮັດ, ບໍ່ທັນໄດ້ກະທຳ, ໂທດໂລດບໍ່ໄດ້. ເພາະວ່າເຂົາຫຼົງ, ເຂົາລືມ, ເຂົາເຊື່ອ, ເຂົາຖືກຫຼອກ. ຂະໜາດຢູເຄຣນເຂົາຍັງພະຍາຍາມໄດ້, ເຂົາແຮ່ງຍາກກວ່າເຮົາ, ເຂົາຕາຍຫຼາຍກວ່າເຮົາໃດ໋, ເຮົາຍັງບໍ່ທັນຕາຍປານນັ້ນໃດ໋. ຂະເໝນເຂົາກໍຕາຍຫຼາຍກວ່າເຮົາໃດ໋, ເຂົາຈັ່ງໄດ້ຄືນໃດ໋. ດັ່ງນັ້ນລາວເຮົານີ້ຕ້ອງອົດທົນໜ້ອຍໜຶ່ງ. ດຽວນີ້ລູກຫຼານກໍຫຼາຍໃຫຍ່ຂຶ້ນມາ, ມີແຕ່ພວກຫຳໃສທັງນັ້ນແຫຼະ ພວກເຈົ້ານະ. ພວກເຈົ້າຊິນ້ອຍຫຍັງ? ພວກເຈົ້າເກັ່ງຢູ່ນະ. ແນວອື່ນພວກເຈົ້າຍັງເກັ່ງ. ເລື່ອງນີ້ພວກເຈົ້າຕ້ອງ, ລຸງຢູ່ຕ່າງປະເທດຈະເອົາເລື່ອງຕ່າງປະເທດນີ້, ເວລາມັນເກີດເຫດການຂຶ້ນຢູ່ລາວ, ລຸງຈະຊ່ວຍພວກເຈົ້າ. ວ່າແຕ່ມັນເກີດນີ້ນະ, ໃຫ້ມັນເກີດຂຶ້ນ. ລຸງຈະເຄື່ອນໄຫວເຕັມທີ່, ເຕັມລູກສູບເລີຍ. ນີ້ແຫຼະ ດີກວ່າພວກເຈົ້າບໍ່ມີໃຜຕົວະ. ກ່ອນຊິມີຕົວແທນຢູ່ຕ່າງປະເທດບໍ່ໄດ້ງ່າຍເດ້ ແຕ່ກ່ອນເດ້. ສົ່ງຄົນໄປຕ່າງປະເທດນີ້ຍັງບໍ່ທັນເຂົາເດ້. ດຽວນີ້ເຮົາຢູ່ຕ່າງປະເທດເຮົາທັນເຂົາເບິດ. ລູກຫຼານລາວໃນຕ່າງປະເທດທັນເຂົາເບິດ. ແລ້ວຄົນຕ່າງປະເທດເຂົາເຄົາລົບຄົນລາວເດ້ ໃນຕ່າງປະເທດນີ້ນະ. ຜົມງົງມາກທັງຄັບ ທັງໆທີ່ຜະເດັດການມັນຢູ່ຕົ້ນໂພ ແຕ່ເຮົາຍັງຮຽກວ່າປະຊາທິປະໄຕ ປະຊາຊົນລາວ. ອັນນັ້ນມັນເວົ້າເອງມັນ, ອັນນັ້ນໄມ່ໄດ້ຮຽກໜັງສື. ຜົມເລີຍວ່າມັນໂກຫົກ. ແມ່ນ, ມັນເວົ້າບ້າມັນຊື່ໆ ອັນນັ້ນ ຢ່າໄປເຊື່ອເນາະ. ດັ່ງນັ້ນ ຄົນລາວຄົນໄທນີ້ ຕ້ອງຮູ້ທັນມັນ, ຕ້ອງເຂົ້າໃຈທັນມັນ ແລ້ວຕຽມຈັດການພວກນີ້. ຊຽງແກ້ວເວົ້າວ່າ ດຽວນີ້ຢູ່ບ້ານຂ້ອຍ ເຂົາຟັງລຸງເວົ້າຫຼາຍ. ຂອບໃຈຫຼາຍໆ ຊຽງແກ້ວ. ມັນຊິເກີດແນ່ນອນໂລດ. ອັນນີ້ ການປ່ຽນແປງນີ້ຫຼີກບໍ່ໄດ້, ໜີບໍ່ໄດ້, ໄປບໍ່ລອດແລ້ວ. ບັກທອງລຸນນະ ມັນໄປບໍ່ລອດແລ້ວ, ເບິດແລ້ວ, ຖັງແຕກແລ້ວ, ໄປບໍ່ລອດອີ່ຫຼີ. ແຕ່ວ່າມັນຂໍແກ່ເວລາ, ຢາກຮູ້ເຫດການປະທະຕອນນີ້ ມີຝ່າຍຕໍ່ຕ້ານໄໝຄັບ? ໄມ່ຮູ້. ລຸງໄມ່ຮູ້ນະ ໄປຮູ້ເອົາເອງ. ລຸງໄມ່ຮູ້ ໄມ່ຮູ້ ໄມ່ມີ ໄມ່ເຫັນ ໄມ່ຕ້ອງພູດ ໄມ່ເຫັນ. ສະບາຍດີ ອາມິໂກ. ດັ່ງນັ້ນ ພີ່ນ້ອງລູກຫຼານ ເຫດການມັນມາເຮົາຫາເຮົາແລ້ວນະ. ຄົນລາວມາທຳງານໃນໄທ ໄປພູດ ໄມ່ພູດ ອະທິບາຍໃຫ້ພີ່ນ້ອງລາວໃນລາວ ໃຫ້ເຂົາເຂົ້າໃຈ ໃຫ້ຄົນລາວ ເຂົາກໍເຂົ້າໃຈຢູ່ໃດ໋ ແຕ່ເຂົາບໍ່ທັນຢາກຕີງຕາມທີ່ຈະຖາມເດີ້ ເຂົາລໍຈັງຫວະ. ຄົນມີຄວາມຮູ້ຄວາມຫຼັກລຸ້ນລຸງນີ້ຍັງເຕັມຢູ່ ລຸ້ນນ້ອງຍັງຫຼາຍຢູ່. ເຂົາບອກລໍຈັງຫວະ ມີຈັງຫວະດີໆ ເຂົາກໍຊັດຄືກັນ. ເຂົາເຫຼືອອົດແລ້ວ. ອັນນີ້ຕ້ອງຕຽມໃຈໄວ້ເດີ້ພວກເຈົ້າເດີ້. ຄົນສະຫຼາດຫັ້ນນະ ເຂົາຕ້ອງລໍຈັງຫວະ ເຂົາຈະບໍ່ສຸລຸຍສະຫຼາຍໃດ໋. ມີຈັງຫວະແບບຢູເຄຣນນະ ໄດ້ຈັງຫວະເຂົາກໍເຮັດໂລດ. ຈັບຈ້ອງ ຈັບຈ້ອງບັກທອງລຸນ ບັກສອນໄຊໄວ້. ຢາກໃຫ້ສອງຄົນນີ້ມັນຂີ້ເຫ່ຍ ມັນຍ່ຽວເຫ່ຍ. ເຖິງເວລາແລ້ວ ສອງຄົນນີ້ຂີ້ເຫ່ຍຍ່ຽວເຫ່ຍ. ໂທດເດີ້ພວກເຈົ້າເດີ້ ເອົາເວົ້າພາສາທ້ອງຖິ່ນ ໃຫ້ມັນຂີ້ເຫ່ຍຍ່ຽວເຫ່ຍໂລດເວລານັ້ນນະ. ມັນບໍ່ກ້າຕາຍດອກ ມັນບໍ່ກ້າລົບດອກພວກນີ້ນະ. ຖາມວ່າບັກທອງລຸນ ບັກສອນໄຊ ກ້າປະເຊີນໜ້າຕົວລົບບໍ່? ລົບກັບລຸງສຸນທະລາໄປສອງຄົນນີ້ນະ ຄັນຊິລົບນະ ທ້າໂລດ. ປືນອາກ້າຄົນລະກະບອກ ລູກປືນຄົນລະຫ້າບັ້ງຫ້າຝັກ. ໂອເຄ ມາໂລດ ສອນໄຊ ຄົນລະຖ້ຽວໃສ່ກັນໂລດ ປະເຊີນກັນໂລດ ຢູ່ຄົນລະຟາກໄຮ່ນາໂລດ ມາ. ໃສ່ກັນໂລດ ຄຳວ່າເກັ່ງ. ບັກສອນໄຊໄຫ້ໂລດ ເຊື່ອໂລດນີ້ນະ ໄຫ້ໂລດ. ມັນບໍ່ເຄີຍທຸກ ມັນບໍ່ເຄີຍເຮັດ ມັນມີແຕ່ກິນສະໜຸກ ພໍ່ມັນລ້ຽງ ແມ່ນບໍ່ ອາມິໂກ? ລຸງສຸນທະລານີ້ບໍ່ຢ້ານມັນຈັກດີ້ແຫຼະ. ສອງໂຕນີ້ນະ ສັດຮ້າຍສອງໂຕນີ້ ກູໄມ່ກົວມຶງ ກູໄມ່ກົວມຶງ ບັກທອງລຸນ ບັກສອນໄຊ ໜ້າຕໍ່ໜ້າ ຕົວຕໍ່ຕົວ ໄມ່ມີອາວຸດກໍໄດ້. ເອົາທອງລຸນກ່ອນ ຕົວຕໍ່ຕົວ ຊັດກັນໂລດ ເຂົ້າລອຍໃສ່ກັນໂລດກໍໄດ້ ຍ່ຽວເຫ່ຍໂລດ ບັກທອງລຸນນັ້ນນະ. ອັນນີ້ເວົ້າໄປຕາມຄວາມຈິງພີ່ນ້ອງ. ເອົ້າ ຄັນບໍ່ໃຊ້ກຳລັງ ດີເບດໜ້າຕໍ່ໜ້າ ມຶງກ້າບໍ່ ບັກທອງລຸນ ບັກສັນດານສັດ ບັກນອນນຳລູກໃພ້ ບັກບໍ່ມີຈັນຍາບັນ ມີແຕ່ຄວາມຊົ່ວຄວາມເລວ. ທຳທ່າຝັນຢາກໄດ້ນັ້ນ ຝັນຢາກໄດ້ນີ້. ສອນໄຊກໍວ່າ ຂ້ອຍມາຢູ່ ສປປ ຈີນນີ້ 2 ວັນ ຂ້ອຍເຫັນ ສປປ ຈີນນີ້ພັດທະນາໄວກະໂດດກ້າວຂ້າມ. ຂ້ອຍກໍຢາກເຮັດແບບ ສປປ ຈີນນີ້ເດ້. ທ້າວສອນໄຊເພິ່ນຢາກເຮັດຄື ສປປ ຈີນ ການພັດທະນາ. ມາຢູ່ ສປປ ຈີນນີ້ 2 ວັນ ເຫັນ ສປປ ຈີນນີ້ກ້າວກະໂດດໃນການພັດທະນາ ຢາກເປັນຄືເຂົາໄດ໋ ເພິ່ນໄດ໋ ເພິ່ນຝັນເດ້. ສອງບັກຕາຍພາກນີ້ມັນຝັນເດ້. ມັນຊິຝັນແມ່ມຶງຫຍັງ? ມຶງຝັນວ່າມຶງຂີ້ລັກເງິນ, ມຶງຝັນວ່າມຶງຄໍຣັບຊັນ, ມຶງຝັນວ່າມຶງທຳລາຍປະເທດນະ, ມຶງຕ້ອງຝັນ, ມຶງຝັນວ່າມຶງເນລະຄຸນຊາດ ບັກແກ້ວຫົວຂອດ. ມຶງມາຢືມແຜ່ນດິນລາວຢູ່ ແລ້ວມຶງເອົາກຳລັງແກວມາທຳລາຍຄົນລາວ. ອຸດົມວ່າຢ່າງໃດ? ລຸງຄັບ ທີ່ເກີດເຫດການທີ່ຜ່ານມາ ເມືອງປາກທານັ້ນ ທາງຂະບວນການລາວເສລີຈະໃຊ້ນະໂຍບາຍ ຈະໃຊ້ປະໂຫຍດຈາກເຫດການນີ້ຢ່າງໃດ? ລຸງກໍບອກແລ້ວ ເມື່ອຊະນວນມັນຕິດ ຄົນລາວກໍຕ້ອງຕື່ນ ຄົນລາວກໍຕ້ອງລວມຈິດໃຈກັນນາ ລໍໂອກາດນາ. ໃນເມື່ອລາວມັນແຕກກັນແລ້ວ ມັນຂ້າກັນເອງແລ້ວ ພີ່ນ້ອງຄົນໄທ ພີ່ນ້ອງຄົນລາວ ຕ້ອງໄປໃນທາງທີ່ຖືກຕ້ອງ ຕ້ອງໄປໃນທາງສາກົນເຂົານີ້ ເຂົາຕ້ອງການ ເຂົາຕໍ່ຕ້ານຢາເສບຕິດ ປະຊາຊົນລາວກໍຕ້ອງຕໍ່ຕ້ານຢາເສບຕິດ. ຄົນລາວສູ້ໄດ້ ປາບໄດ້ເລື່ອງນີ້ນະ ແຕ່ຕ້ອງລວມຈິດລວມໃຈກັນໝົດ ທຸກຄົນຕ້ອງເປັນຢ່າງນັ້ນ ທະຫານຄືກັນ ຕຳຫຼວດຄືກັນ ຕ້ອງປ່ຽນໃຈ. ສະບາຍດີນົນ. ແຕ່ຈະໄປບອກໃຫ້ມັນຮູ້ໝົດໄໝ? ຈະບອກໃຫ້ມັນຮູ້ໝົດໄໝ? ໄມ່ ໄມ່ ເຮົາໄມ່ຕ້ອງພູດ ເຮົາໄມ່ຕ້ອງມີຕົນມີຕົວຕອນນີ້. ໂອກາດລະຊັດມາເລີຍ ເອົາມາໃຫ້ເຫຼືອ ກ້ຽງ ສາມກ້ຽງກັບມັນ ມັນເອົາເຮົາສາມກ້ຽງ ເຮົາເອົາມັນຫ້າກ້ຽງພຸ້ນ ແມ່ນບໍ່ລະ? ແມ່ນບໍ່ ທຳ ພົມມາ? ເຮົາເອົາມັນຫ້າກ້ຽງພຸ້ນນະ ມັນເຮັດເຮົາສາມກ້ຽງ ເຮົາເຮັດມັນຫ້າກ້ຽງ ບໍ່ໃຫ້ມັນເຫຼືອຫຍັງ ມັນຈັ່ງຈະຮູ້ຈັກ. ດັ່ງນັ້ນ ລູກຫຼານຕ້ອງເຂັ້ມແຂງເອົາໄວ້. ເກີດມາເປັນຄົນ ເກີດມາຊາດດຽວ ຊິຕາຍຍ້ອນກິນຢາບໍ? ຊິຕາຍຍ້ອນໂລກເອດບໍ? ຫຼືຊິສູ້ເພື່ອລູກເພື່ອຫຼານ ເພື່ອອະນາຄົດ? ລຸງກໍເວົ້າໃຫ້ພວກເຈົ້າເຂົ້າໃຈແລ້ວ ລູກເອີຍຫຼານເອີຍ ບ້ານເມືອງເປັນຂອງພວກເຈົ້າເດີ ລູກຫຼານພວກເຈົ້າຊິເກີດໄດ້ໃຫຍ່ມາໃນປະເທດເດີ. ລຸງສຸນທະລານີ້ບໍ່ໄດ້ເດືອດຮ້ອນແຫຼະ ຢູ່ໃນຕ່າງປະເທດນີ້ ແຕ່ວ່າຍັງເປັນໜີ້ບຸນຄຸນແຜ່ນດິນ ເພາະວ່າເກີດໃນລາວ ໃຫຍ່ໃນລາວ ບັນພະບຸລຸດຢູ່ໃນລາວ ຕ້ອງເຮັດເພື່ອບຸນຄຸນບັນພະບຸລຸດ. ພະເຈົ້າແຜ່ນດິນ ກະດູກກໍຍັງບໍ່ໄດ້ມາ ເຈົ້ານາຍໄປຕາຍຢູ່ໃນພູປ່າປ່າໄມ້ທີ່ເຂົາເອົາໄປທໍລະມານຕາຍນັ້ນຍັງບໍ່ໄດ້ມາ ພໍ່ກໍຍັງບໍ່ໄດ້ມາ ນາຍທະຫານຜູ້ສຳຄັນສຳຄັນມັນເອົາໄປຂ້າ ບໍ່ໄດ້ມາ. ດັ່ງນັ້ນ ລຸງສຸນທະລາມາສູ້ກັບມັນ ເປີດໜ້າໃສ່ມັນ ປະຈານມັນ ເຫັນຄວາມຊົ່ວຂອງມັນ. ນີ້ ພວກໝາພານພວກນີ້ນະ ເຮົາຊິໃຫ້ມັນຢູ່ຕໍ່ໄປບໍ? ຢ່າປະນີປະນອມກັບມັນອີກຕໍ່ໄປ. ເຮົາອະໄພຍະໂທດມັນມາດົນແລ້ວ. ຄົນລາວນີ້ອ່ອນຕໍ່ມັນມາດົນແລ້ວ ເຫັນໃຈມັນມາດົນແລ້ວພີ່ນ້ອງ. ແຕ່ຕໍ່ໄປນີ້ ເຮົາຈະບໍ່ອ່ອນແອຕໍ່ມັນອີກ. ສັດຕູຄືສັດຕູ ໂຈນຄືໂຈນ. ບໍ່ຕ້ອງວ່າ ມັນເປັນລາວ ໂຈນກະລາວ ອີ່ຫຍັງກະລາວ ຄືບາງຄົນເວົ້ານະ. ຄວາມຊົ່ວກັບຄວາມດີມັນໄປນຳກັນບໍ່ໄດ້. ຊົ່ວຄືຊົ່ວ ດີຄືດີ. ນີ້ ຕ້ອງເອົາໃຫ້ມັນໄດ້ໂຕນີ້. ລູກລາວຫຼານລາວຕ້ອງເຂົ້າໃຈໂຕນີ້. ຂຶ້ນຊື່ວ່າໂຈນແລ້ວ ຢ່າຕ້ອງໄປຄືເປັນເພື່ອນກັບມັນອີກ. ບໍ່ຕ້ອງໄປປານີກັບມັນອີກ. ບໍ່ຕ້ອງສົງສານມັນອີກ. ຄຳສົງສານບໍ່ມີອີກແລ້ວກັບໂຈນນະ. ນີ້ ດັ່ງນັ້ນພີ່ນ້ອງຕ້ອງເຂົ້າໃຈວ່າ ເຫດການທີ່ເກີດຂຶ້ນໃນຣັດເຊຍ ມັນກໍມາແຕ່ວ່າບັກປູຕິນຖ່າຍທອດການເມືອງໃຫ້ບັກທອງລຸນ ມາເຮັດແບບດຽວກັນ. ເຂົາເຮັດຫຍັງເພິ່ນກໍຕ້ອງ ເຂົາດີ້ນຕາຍເພິ່ນກໍຊິຕາຍນຳເຂົາ. ບັກປູຕິນຕາຍກໍມຶງຕາຍນຳເຂົາເດີ ທອງລຸນເດີ. ຕອນນີ້ຂະບວນການລາວເສລີຍັງມີຕົວຄົນ ແລະ ໄດ້ຮັບການສະໜັບສະໜູນຈາກໂລກເສລີໄໝຄັບ? ຂໍ້ນີ້ກໍໄມ່ຮູ້ ໄມ່ຮູ້ ຂໍ້ນີ້ກໍໄດ້ເນາະ. ໄມ່ມີ ໄມ່ຮູ້ແລ້ວກໍແລ້ວກັນແຫຼະ ເພາະວ່າເຂົາຢາກທຳລາຍ. ເປັນຫຍັງເຮົາຊິໃຫ້ເຂົາທຳລາຍເນາະ? ໄມ່ມີ ຢູ່ໃນກາງອາກາດພຸ້ນໝົດດຽວນີ້ນະ ຢູ່ໃນໃຈພຸ້ນ ຢູ່ໃນໃຈຄົນລາວຄົນໄທພຸ້ນນະ ຫົວໃຈດຽວກັນອີກດ້ວຍ. ແມ່ນບໍ່ລະມາມ່າ? ຢູ່ໃນໃຈທຸກຄົນ ມີທຸກຄົນ ການຕໍ່ສູ້ຢູ່ໃນໃຈທຸກຄົນ ໃນແຜ່ນດິນລາວນັ້ນແຫຼະ ໃນແຜ່ນດິນໄທນັ້ນແຫຼະ ມັນຢູ່ໃນໃຈທຸກຄົນ. ການສະໜັບສະໜູນກໍຢູ່ໃນໃຈທຸກຄົນ ທຸກຄົນມີໜ້າທີ່ຮັບຜິດຊອບ ແມ່ນບໍ່? ມີໜ້າທີ່ຮັບຜິດຊອບເດ້. ດັ່ງນັ້ນ ມັນທີຂອງເຮົາແມ່ນບໍ່ລຸງພູ? ນ້ຳບົກມົດກິນປາ ນ້ຳມາກມາປາກິນມົດ. ເຮົາຢ່າໄປສົນໃຈພວກທີ່ຢາກທຳລາຍ ເຮົາຢ່າໄປໃຫ້ຄວາມສຳຄັນ. ທຸກຄົນພ້ອມແລ້ວທີ່ຈະເສຍສະຫຼະ ລວມທັງຕົວລຸງເອງ ຈະເສຍສະຫຼະຮອດເວລາ. ເກີດແມ່ເກີດສົງຄາມໂລກຂຶ້ນນະ ເກີດແມ່ເກີດສົງຄາມຂຶ້ນນະ ໄປໂລດ ພ້ອມທຸກເວລາ. ມະຫາອຳນາດເຂົາໃກ້ຈະລະເບີດຂຶ້ນ ມັນກໍເປັນທີ່ຂອງເຮົາ.